ມີຄົນຖາມວ່າ ມາເຮັດງານຢູ່ປະເທດໄທໄດ້ຫຍັງບ້າງ? ໜຶ່ງເລີຍ ໄດ້ຜົວຈ້າພີ່ໆ ໄດ້ຜົວເປັນຄົນໄທນະຄະ ຊັດເຈນເນາະ. ສາວຫຼ້າກໍຍອມຮັບຕົງໆເນາະ ໄດ້ມາຈາກປະເທດໄທ ອັນດັບແລກກໍຄືໄດ້ຜົວຄືກັນເດ້ ແຕ່ວ່າບໍ່ແມ່ນຄົນໄທເດີພີ່ນ້ອງ ເປັນຄົນລາວນຳກັນ ແຕ່ສາວຫຼ້າໄປພົບຮັກກັບພໍ່ແພັດຕີ້ຢູ່ທີ່ປະເທດໄທເນາະ. ຖ້າຫາກວ່າບໍ່ມີປະເທດໄທ ບອກເລີຍວ່າສາວຫຼ້າຄືຊິບໍ່ໄດ້ພົບກັບພໍ່ແພັດຕີ້ເນາະພີ່ນ້ອງ ເພາະວ່າສາວຫຼ້າກັບພໍ່ແພັດຕີ້ນີ້ຫາ ຢູ່ຄົນລະທີບເລີຍເນາະພີ່ນ້ອງ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ ມື້ນີ້ມາພົບກັບຊ່ອງສາວຫຼ້າ Channel ອີກແລ້ວເດີ. ມາພົບມາພໍ້ກັບສາວຫຼ້າຢູ່ເຮືອນເດີພີ່ນ້ອງ. ສະບາຍດີຕອນເຊົ້າເນາະ ນະຕອນນີ້ກໍເປັນເວລາ 8 ໂມງກວ່າແລ້ວພີ່ນ້ອງຈ໋າ. ສາວຫຼ້າກໍຕຽມຕົວຊິລົງໄປຫາແມ່ເນາະ ລົງໄປຢ້ຽມນ້າເລີຍເນາະພີ່ນ້ອງ. ນ້າສາວຫຼ້າກໍບໍ່ສະບາຍເນາະ ກໍເລີຍຊິລົງໄປຫາເພິ່ນແຕ່ລະມື້ຫັ້ນນະພີ່ນ້ອງ ພໍໄດ້ໄປເບິ່ງກັນເນາະພີ່ນ້ອງເນາະ. ມື້ນີ້ສາວຫຼ້າກໍລອງເສື້ອໃໝ່ເນາະພີ່ນ້ອງ ຊື້ເສື້ອມາໃໝ່ ເຫັນເຂົາເຈົ້າໃສ່ກັນຫັ້ນນະ ກໍເລີຍຢາກໃສ່ນຳເຂົາເຈົ້າ. ເຂົາເຈົ້າວ່າເສື້ອກັນແດດເນາະພີ່ນ້ອງ ກໍເລີຍຊື້ມາໃສ່ນຳເຂົາເຈົ້າເນາະພີ່ນ້ອງ ມາມື້ວານນີ້ເນາະພີ່ນ້ອງເນາະ. ໂອເຄພີ່ນ້ອງ ມື້ນີ້ສາວຫຼ້າກະຊິມານຳສະເໜີຄລິບສາວລາວຄົນໜຶ່ງເນາະ ເພິ່ນມາຕອບຄອມເມັນເນາະ ເພິ່ນບອກວ່າ ມີຄົນຖາມເພິ່ນຫັ້ນນະວ່າ ມາປະເທດໄທໄດ້ອະໄລບ້າງເນາະພີ່ນ້ອງ. ບອກເລີຍວ່າເພິ່ນຕອບນີ້ໄດ້ໃຈແຮງນະພີ່ນ້ອງ ຖືກໃຈແຮງເນາະ. ໃນສິ່ງທີ່ເພິ່ນໄດ້ມາ ບອກເລີຍວ່າເປັນສິ່ງທີ່ມີມູນລະຄ່າເນາະພີ່ນ້ອງເນາະ. ໃຊ້ຄຳນີ້ເນາະ ໃຊ້ຄຳນີ້ບໍ່ຜິດເດ້. ທຸກຄົນນະພີ່ນ້ອງ ເຂົ້າໄປເຮັດງານຢູ່ປະເທດໄທຍ່ອມມີດີເນາະພີ່ນ້ອງເນາະ ຍ່ອມມີສິ່ງດີໆເຂົ້າມາເນາະພີ່ນ້ອງ ບໍ່ວ່າຊິເປັນເລື່ອງຖານະທີ່ດີຂຶ້ນ ໜ້າທີ່ການງານ ຊີວິດທີ່ດີຂຶ້ນ ລວມທັງຄູ່ຊີວິດເນາະພີ່ນ້ອງເນາະ. ຄູ່ຮັກໄທລາວ ບອກເລີຍວ່າໄດ້ຍິນຄລິບນີ້ແລ້ວແບບວ່າຖືກໃຈເນາະພີ່ນ້ອງ. ຂະໜາດສາວຫຼ້າບໍ່ມີແຟນເປັນຄົນໄທ ສາວຫຼ້າຍັງຖືກໃຈໃນຄຳເວົ້າຂອງສາວລາວຄົນນີ້ເນາະ. ບອກເລີຍເປັນຄົນທີ່ເວົ້າແບບຕົງໄປຕົງມາແຮງນະພີ່ນ້ອງ ແບບວ່າຄິດສິ່ງໃດເວົ້າສິ່ງນັ້ນເນາະ. ຄວາມຈິງເປັນສິ່ງໄມ່ຕາຍເນາະພີ່ນ້ອງເນາະ. ໂອເຄພີ່ນ້ອງ ດຽວເຮົາໄປຟັງຄລິບກັນກ່ອນເນາະພີ່ນ້ອງ ຫຼັງຈາກນັ້ນເຮົາຈະມາເວົ້າກັນໃນມຸມຂອງສາວຫຼ້າກັນເນາະ. ກ່ອນອື່ນເບິດ ສາວຫຼ້າກໍຕ້ອງຂໍອະນຸຍາດເຈົ້າຂອງຄລິບເດີ ຂໍອະນຸຍາດນຳສະເໜີຄລິບນີ້ຕໍ່ເນາະພີ່ນ້ອງ ເພື່ອເປັນແຮງບັນດານໃຈໃຫ້ຄົນລາວທີ່ຢາກມີແຟນເປັນຄົນໄທເນາະພີ່ນ້ອງເນາະ. ໄປ ດຽວເຮົາໄປເບິ່ງຄລິບກັນກ່ອນເລີຍ. ມີຄົນຖາມວ່າ ມາເຮັດງານຢູ່ປະເທດໄທໄດ້ຫຍັງບ້າງ? ໜຶ່ງເລີຍ ໄດ້ຜົວຈ້າພີ່ໆ ໄດ້ຜົວເປັນຄົນໄທນະຄະ ຊັດເຈນເນາະ. ເປັນຫຍັງສາວລາວຄືມັກຜູ້ບ່າວໄທ? ອັນນີ້ພູດຈາກໃຈສາວລາວນະຄະ. ໜຶ່ງເລີຍຄ່ະ ຜູ້ບ່າວໄທໜ້າຮັກມາກໆ ແລ້ວໄມ່ເຄີຍລັງກຽດຄອບຄົວທີ່ຍາກຈົນເໝືອນໜູເລີຍຄ່ະ. ຄອບຄົວໜູຄ່ອນຂ້າງທີ່ຈະລຳບາກນະຄະ ຍາກຈົນມາກໆ ແຕ່ໜຸ່ມໄທກໍກິນຂ້າວງ່າຍມາກໆ ຄ່ະພີ່ໆ ກິນກັບຂ້າວປະເທດລາວໄດ້ໝົດເລີຍນະຄະ. ອັນນີ້ແລ້ວແຕ່ບາງຄົນກໍໄມ່ຮູ້ນະ ແຕ່ວ່າແຟນໜູອະໂຄດກິນງ່າຍ ແລ້ວກໍເຂົາແບບໜ້າຮັກຕໍ່ຄອບຄົວໜູມາກໆເລີຍຄ່ະ. ນີ້ແຫຼະຄ່ະ ໜູຊອບຕົງນີ້ ຜູ້ບ່າວໄທໃຈດີມາກໆຄ່ະ ໜ້າຮັກສຸດໆ. ຄົນຖາມວ່ານ້ອງກາຕູນຕິດຂອງໄທບໍ່ເຈົ້າ? ແມ່ນຈ້ະ ອັນນີ້ເນາະ ຕິດ 100% ບໍ່ຖຽງເນາະ ຕິດຂອງໄທຂອງດຳພ້ອມ. ນີ້ແຫຼະພີ່ນ້ອງ ອັນນີ້ກໍຄືຄລິບຂອງສາວກາຕູນເນາະ ສາວລາວ ເພິ່ນກະມີແຟນເປັນຄົນໄທເນາະພີ່ນ້ອງ. ນະຕອນນີ້ເພິ່ນກະກຳລັງຕັ້ງທ້ອງລູກຂອງຄົນໄທເນາະ ອະນາຄົດກະຊິມີລູກຄຶ່ງໄທລາວເພີ່ມມາອີກໜຶ່ງຄົນເນາະພີ່ນ້ອງ. ບອກເລີຍວ່າເປັນຄອບຄົວທີ່ໜ້າຮັກແຮງເນາະ ເພິ່ນກະຢູ່ນຳກັນມາກະ ສ້າງຄອບຄົວນຳກັນມາກະໄລຍະໜຶ່ງແລ້ວເນາະພີ່ນ້ອງ ຫຼາຍປີແລ້ວເດ້. ນ້ອງກາຕູນກະໄປສ້າງບ້ານຢູ່ທີ່ປະເທດໄທນຳເນາະພີ່ນ້ອງ. ລ່າສຸດເພິ່ນກະພາແຟນຄົນໄທມາຢ້ຽມບ້ານເນາະພີ່ນ້ອງ ມາກິນອາຫານລາວໆ ມາຫາພໍ່ຫາແມ່ເນາະພີ່ນ້ອງ. ແຟນເພິ່ນກະບອກເລີຍວ່າເປັນຄົນທີ່ຢູ່ງ່າຍກິນງ່າຍເນາະ ເປັນຄົນທີ່ເຂົ້າກັບຄອບຄົວໄດ້ດີເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ການທີ່ເຮົາໄປເຮັດງານຢູ່ປະເທດໄທຫັ້ນນະພີ່ນ້ອງ ໃນສິ່ງທີ່ເຮົາໄດ້ຕາມມານີ້ມາກມາຍກ່າຍກອງເນາະພີ່ນ້ອງ ບໍ່ວ່າຊິເປັນຖານະທີ່ດີຂຶ້ນ ບໍ່ວ່າຊິເປັນການເປັນຢູ່ທີ່ດີຂຶ້ນເນາະພີ່ນ້ອງ. ບາງຄົນກໍໄດ້ບ້ານໄດ້ເຮືອນເນາະພີ່ນ້ອງ ບາງຄົນກໍໄດ້ຫຼາຍໆຢ່າງ ໄດ້ຄວາມຄິດທີ່ດີ ໄດ້ mindset ທີ່ດີເນາະ ໄດ້ການໃຊ້ຊີວິດທີ່ດີເນາະພີ່ນ້ອງ ຄືຈາກປະເທດໄທເນາະ ໄດ້ຫຼາຍໆຢ່າງແຮງເນາະພີ່ນ້ອງ. ຢ່າງເຊັ່ນນ້ອງກາຕູນນີ້ແຫຼະ ເພິ່ນກໍບອກເລີຍວ່າໄດ້ຜົວມາໜຶ່ງຄົນເນາະພີ່ນ້ອງ ກໍຄືເປັນຜົວຄົນໄທນັ້ນເອງເນາະພີ່ນ້ອງ. ແລະກະອີກຫຼາຍໆຄົນເດ້ທີ່ໄດ້ຄືກັນກັບນ້ອງກາຕູນເນາະພີ່ນ້ອງ ເພາະວ່າລາວກັບໄທກະໃຊ້ພາສາອັນດຽວກັນເນາະ ເວົ້າຈາກັນຮູ້ເລື່ອງ ຄຸຍກັນຮູ້ເລື່ອງ ໂດຍທີ່ບໍ່ຕ້ອງໃຊ້ລ່າມແປເນາະ. ນິໄສຂອງຄົນໄທກະຄ້າຍຄືກັບຄົນລາວເນາະພີ່ນ້ອງ. ຢ່າງໜຸ່ມໄທກະບອກເລີຍວ່ານິຍົມຮັກສາວລາວ, ສາວລາວກະບອກເລີຍວ່າຮັກຜູ້ບ່າວໄທເນາະ. ສອງປະເທດມາເຈີກັນກະເລີຍເຮັດໃຫ້ເກີດມີຄຳວ່າຄູ່ລັກໄທລາວ, ລູກຄຶ່ງໄທລາວກະເພີ່ມຂຶ້ນເນາະພີ່ນ້ອງເນາະ. ຢ່າງເຊັ່ນສາວຫຼ້າຄືກັນເດ້ພີ່ນ້ອງ, ສາວຫຼ້າກະຍອມຮັບຕົງໆເນາະ ໄດ້ມາຈາກປະເທດໄທ ອັນດັບແລກກະຄືໄດ້ຜົວຄືກັນເດ້. ແຕ່ວ່າບໍ່ແມ່ນຄົນໄທເດີພີ່ນ້ອງ, ເປັນຄົນລາວນຳກັນ. ແຕ່ສາວຫຼ້າໄປພົບຮັກກັບພໍ່ແພັດຕີ້ຢູ່ທີ່ປະເທດໄທເນາະ. ຖ້າຫາກວ່າບໍ່ມີປະເທດໄທ ບອກເລີຍວ່າສາວຫຼ້າຄືຊິບໍ່ໄດ້ພົບກັບພໍ່ແພັດຕີ້ເນາະພີ່ນ້ອງ, ເພາະວ່າສາວຫຼ້າກັບພໍ່ແພັດຕີ້ນີ້ຫາຢູ່ຄົນລະທີບເລີຍເນາະພີ່ນ້ອງ. ພໍ່ແພັດຕີ້ກະຢູ່ສາລະວັນ, ສາວຫຼ້າກະຢູ່ສະຫວັນນະເຂດເນາະ. ຖ້າຫາກວ່າບໍ່ມີປະເທດໄທເປັນທີ່ເຊື່ອມ ເຮັດໃຫ້ເຮົາໄປພົບຮັກກັນນະ ສາວຫຼ້າບໍ່ຮູ້ເລີຍວ່າຊິເຈີກັນໄດ້ຈັ່ງໃດເນາະພີ່ນ້ອງເນາະ. ອັນນີ້ກະຄືພົມລິຂິດແຫຼະພີ່ນ້ອງ. ສາວຫຼ້າກະໄດ້ພົບຮັກກັບພໍ່ແພັດຕີ້ຢູ່ທີ່ປະເທດໄທ ແລ້ວກະພາກັນແບບສ້າງຊີວິດຄູ່ ສ້າງຄອບຄົວກັນມາຈົນຮອດປັດຈຸບັນນີ້ເນາະພີ່ນ້ອງເນາະ. ເປັນຂອງຂວັນອັນລ້ຳຄ່າເດ້ ສຳລັບສາວຫຼ້າ, ສຳລັບພໍ່ແພັດຕີ້ເປັນຂອງຂວັນອັນລ້ຳຄ່າແຮງ ເພາະວ່າພໍ່ແພັດຕີ້ເປັນສາມີທີ່ດີ, ເປັນພໍ່ທີ່ດີ ແລ້ວກະເປັນຄູ່ຄອງຄູ່ຊີວິດທີ່ດີເນາະ. ຊ່ວຍກັນປະຄັບປະຄອງສ້າງຊີວິດຄູ່ມາດ້ວຍກັນຈົນຮອດທຸກມື້ນີ້. ໃຊ້ຄຳວ່າລ່ຳລວຍບໍ່ ກະບໍ່ໄດ້ລ່ຳບໍ່ໄດ້ລວຍເນາະພີ່ນ້ອງ, ກະພໍຢູ່ພໍກິນ. ແຕ່ສາວຫຼ້າກະພໍໃຈແລ້ວໃນສິ່ງທີ່ສາວຫຼ້າມີນະຕອນນີ້ເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ, ຄຳວ່າປະເທດໄທ ກ້າວຂາເຂົ້າໄປແລ້ວ ບໍ່ມີຄຳວ່າຜິດຫວັງ. ຖ້າຫາກວ່າເຮົາມີຈິດໃຈມຸ່ງມານະເນາະພີ່ນ້ອງເນາະ, ອົດທົນສູ້ຊົນ ປະຢັດປະຍອມ, ທຸກຄົນຫອບຄວາມສຳເລັດກັບມາປະເທດລາວແນ່ນອນເນາະພີ່ນ້ອງເນາະ. ສາວຫຼ້າກໍຂໍເປັນກຳລັງແຮງໃຈໃຫ້ຄົນລຸ້ນໃໝ່ທີ່ກຳລັງຊິວາງແຜນເຂົ້າໄປເຮັດງານຢູ່ປະເທດໄທ, ເຂົ້າໄປສ້າງຊີວິດ ສ້າງອະນາຄົດທີ່ດີຢູ່ປະເທດໄທ. ກໍຂໍໃຫ້ທຸກຄົນສູ້ໆເນາະພີ່ນ້ອງ ແລະທີ່ສຳຄັນກໍຂໍໃຫ້ທຸກຄົນເຂົ້າໄປຢູ່ປະເທດໄທແບບຖືກຕ້ອງຕາມກົດໝາຍເນາະ. ໃຫ້ຢູ່ຕາມກົດໝາຍເພິ່ນຢ່າງເຄັ່ງຄັດເນາະພີ່ນ້ອງ, ເຮົາຊິຢູ່ປະເທດໄທໄດ້ແບບຍາວໆເນາະ. ຄົນໄທເພິ່ນເປັນຄົນຈິດໃຈດີເນາະພີ່ນ້ອງ, ໂອບເອື້ອອາລີ ໃຫ້ໂອກາດດີໆຫຼາຍໆຢ່າງຕໍ່ແຮງງານເນາະ. ຖ້າຫາກວ່າເຮົາຢູ່ຕາມກົດໝາຍຂອງເພິ່ນ ບອກເລີຍວ່າມີແຕ່ໄດ້ກັບໄດ້ເນາະພີ່ນ້ອງ. ແລະທີ່ສຳຄັນເນາະພີ່ນ້ອງ, ເຮົາສົມຄວນຢູ່ໃນປະເທດໄທແບບຖືກຕ້ອງຕາມກົດໝາຍເນາະ. ສິ່ງໃດທີ່ເປັນຂໍ້ຫ້າມ ກັບເຮົາບໍ່ສົມຄວນຊິໄປຜິດກົດຂອງເພິ່ນເນາະພີ່ນ້ອງ, ເພາະຄົນໄທເພິ່ນເປັນຄົນທີ່ມີກົດມີເກນເນາະພີ່ນ້ອງ. ຢູ່ປະເທດໄທບອກເລີຍ ຖ້າເຮົາຢູ່ຕາມກົດຕາມເກນ ຫຼືວ່າຕາມກົດໝາຍຂອງເພິ່ນ ເຮົາຢູ່ໄທໄດ້ແບບຍາວໆເດ້ພີ່ນ້ອງ. ແລະທີ່ສຳຄັນມາກໄປກວ່ານັ້ນເນາະພີ່ນ້ອງ, ເຮົາສົມຄວນເຮັດປະກັນສັງຄົມໄວ້ເດີ ເພື່ອຍາມສຸກເສີນ ຍາມເຈັບເປັນເອັນອຸ່ນ ຊິໄດ້ແບບຊ່ວຍເຮົາອີກທາງໜຶ່ງເນາະພີ່ນ້ອງເນາະ. ຄຳວ່າໄທກັບລາວ ມີແຕ່ຄຳວ່າມິດຕະພາບທີ່ດີຕໍ່ກັນເນາະພີ່ນ້ອງ. ຄົນໄທເພິ່ນຫວັງດີຕໍ່ຄົນລາວສະເໝີເນາະພີ່ນ້ອງ. ທຸກຢ່າງ ຖ້າຫາກວ່າເປັນຄົນລາວແລ້ວ ເພິ່ນພ້ອມທີ່ຍື່ນມືມາຊ່ວຍເນາະ. ຄືຢ່າງແຮງງານທີ່ເຂົາໄປເຮັດງານຢູ່ປະເທດໄທ, ຄົນທີ່ເພິ່ນໃຫ້ໂອກາດຫຼາຍທີ່ສຸດກໍຄືຄົນລາວເນາະພີ່ນ້ອງ. ຄົນໄທຮັກຄືຄົນລາວຄືລູກຄືຫຼານເນາະພີ່ນ້ອງເນາະ. ສາວຫຼ້າເຫັນຄວາມສຳພັນລະຫວ່າງລາວກັບໄທເປັນແບບນີ້ແລ້ວ ບອກເລີຍ ສາວຫຼ້າແບບປາບປື້ມດີໃຈຫັ້ນນະ. ຢາກເຫັນລາວກັບໄທຮັກກັນແບບນີ້ຕະຫຼອດໄປເນາະພີ່ນ້ອງເນາະ. ໂອເຄພີ່ນ້ອງ, ສຳລັບຄລິບນີ້ ສາວຫຼ້າກໍຊິຂໍຈົບຄລິບສ່ຳນີ້ກ່ອນເດີ. ຂໍໃຫ້ພີ່ນ້ອງທຸກຄົນກົດໄລ ກົດແຊ ກົດຕິດຕາມໃຫ້ສາວຫຼ້າແດ່ເດີ. ສະບາຍດີ ສະຫວັດດີຄ່ະ.